ເປັນອະໄລກໍຕ້ອງສູ້ ສູ້ໃຫ້ເຖິງທີ່ສຸດ ສູ້ໃຫ້ເຖິງທີ່ສຸດຈົນກວ່າເຮົາສູ້ໄມ່ໄຫວ. ຖ້າເມື່ອໄຫຼ່ທີ່ເຮົາສູ້ໄມ່ໄຫວກໍພໍ ພໍຢຸດກ່ອນ ຢຸດຕັ້ງຫຼັກກ່ອນ ຢຸດຕັ້ງຫຼັກກ່ອນ ແລ້ວກໍຄ່ອຍເລີ່ມໃໝ່. ນ້ອງຂວັນຄິດວ່າມັນຕ້ອງມີສັກວັນທີ່ສຳເລັດ ທີ່ສົມບູນແບບນະຄະທຸກຄົນ. ນ້ອງຂວັນນະມີຄວາມຝັນນະຄະ ຄືແບບຕອນເດັກໆ ໜູກໍເຄີຍພູດໄປແລ້ວເນາະ ຄລິບນັ້ນນ້ອງຂວັນເຄີຍພູດແລ້ວ ແລ້ວກໍຄລິບນີ້ນ້ອງຂວັນກໍຈະພູດກ່ຽວກັບເລື່ອງລາວຊີວິດຂອງນ້ອງຂວັນ ແຕ່ວ່າຈະກ່ຽວກັບເພງນີ້ໂດຍຕົງເລີຍນະທຸກຄົນ. ນ້ອງຂວັນກໍຂອບຄຸນພີ່ໆ FC ນະຄະ ທີ່ແນະນຳໃຫ້ນ້ອງຂວັນມາຟັງຄລິບນ້ອງທິດາລາວນະຄະ ກໍຂອບຄຸນມາກໆ ນະຄະທຸກຄົນ. ນ້ອງຂວັນນະໄມ່ຄິດເລີຍວ່າແບບ FC ອະ ຈະໃສ່ໃຈ ຫຼືວ່າຈະດູຄລິບນ້ອງຂວັນມາຕະຫຼອດນະຄະທຸກຄົນ. ນ້ອງຂວັນກໍຂອບຄຸນມາກນະຄະ. ໄມ່ວ່າຈະເກີດອະໄລຂຶ້ນ ນ້ອງຂວັນກໍຈະອົດທົນສູ້ ສູ້ໃຫ້ເຖິງທີ່ສຸດ ສູ້ໄປ. ໃນເມື່ອເຮົາຍັງມີລົມຫາຍໃຈ ເຮົາກໍຕ້ອງສູ້ນະຄະທຸກຄົນ. ທຸກຄົນກໍຕ້ອງສູ້ ພີ່ໆ FC ກໍຕ້ອງສູ້ນະຄະ ທີ່ກຳລັງເຈີບັນຫາ. ທຸກຢ່າງມັນຕ້ອງມີທາງແກ້ ມັນຕ້ອງມີທາງອອກ. ຖ້າເຮົາໄມ່ສູ້ກໍໝົດ ໄປຕໍ່ໄມ່ໄດ້ນະຄະທຸກຄົນ. ນ້ອງຂວັນນະເຫັນເພງນີ້ແລ້ວຮູ້ສຶກແບບນ້ຳຕາຈະໄຫຼ ຟັງແລ້ວຮູ້ສຶກນ້ຳຕາຈະໄຫຼແບບ ໂອ້ໂຫ ເໝືອນທີ່ຕອນເຮົາອອກຈາກບ້ານ ຕອນອາຍຸ 11 ປີ 11 ປີ 12 ປີ ອອກຈາກບ້ານ ໄມ່ໄດ້ຮຽນຕໍ່ ຈົບ ໄມ່ໄດ້ຮຽນເຈາະ ໄມ່ໄດ້ຮຽນຕໍ່ ຈົບ ອອກໂຮງຮຽນ ປ.3 ແລ້ວກໍໄປສູ້ຊີວິດຂ້າງໜ້າ ໄມ່ຮູ້ຈະເກີດອະໄລຂຶ້ນກັບຊີວິດ ໄມ່ຮູ້ເລີຍ ມີແຕ່ຈະໄປຢ່າງດຽວ ຈະໄປຢ່າງດຽວ ໄມ່ເອົາອະໄລທັງນັ້ນ ຈະໄປຄືຈະໄປ ຈະໄປຕ້ອງໄປໃຫ້ໄດ້. ໃຈນ້ອງຂວັນຈະເປັນປະມານນີ້ ຖ້າຫວັງອະໄລຕ້ອງຫວັງ ຕ້ອງມີວັນສຳເລັດ ມັນຕ້ອງມີວັນເປັນຂອງເຮົາ. ຕອນນັ້ນນະ ນ້ອງຂວັນກໍໄດ້ກັບໄປກັບບ້ານ ກັບມາ ນ້ອງຂວັນໄປວຽງຈັນຕອນອາຍຸ 11 ປີ 12 ປີ ໄປວຽງຈັນ ແຕ່ພໍ່ແມ່ໄມ່ໃຫ້ໄປນະ ແຕ່ວ່ານ້ອງຂວັນອະດື້ ນ້ອງຂວັນຢາກໄປ ເພາະວ່າບ້ານເຮົາອະມັນຈົນ ຄົນດູຖູກກໍເຍີະ ຄົນດູຖູກເຍີະໆ ແລະນ້ອງຂວັນກໍທົນໄມ່ໄດ້ ນ້ອງຂວັນກໍຢາກຈະອອກໄປຈາກຕົງນີ້ ຢາກຈະໄປທຳໃນສິ່ງທີ່ເຮົາໄມ່ເຄີຍມີ ໃນສິ່ງທີ່ເຮົາຢາກມີ ໃນສິ່ງທີ່ເຮົາໄມ່ມີ ເຮົາໄມ່ເຄີຍມີ ເຮົາກໍຢາກມີ ເຮົາກໍທຳຍັງໄງກໍໄດ້ໃຫ້ມັນມີເງິນ ໃຫ້ມັນມີເໝືອນຄົນອື່ນເຂົາ ເຖິງໄມ່ເຍີະ ແຕ່ກໍຂໍໃຫ້ມີ. ນ້ອງຂວັນໄມ່ໄດ້ຄິດອະໄລເຍີະ ກໍຄິດແຄ່ວ່າ ຖ້າເຮົາມີເງິນ ທຸກຢ່າງກໍຕ້ອງດີຂຶ້ນ. ຕອນນັ້ນນະ ທຸກຄົນນີ້ຄືແບບ ຄົນກໍເຫັນເນາະ ບ້ານເຮົາອະ ຖ້າຄົນໄຫນທີ່ແບບຈົນນະ ຄົນລວຍ ຫຼືວ່າຄົນມີເງິນກວ່າເຮົາອະ ເຂົາຈະດູຖູກເຮົານະ. ນ້ອງຂວັນຖືກຄົນດູຖູກ ຄົນວ່ານະ ແບບໄປໂຮງຮຽນເນາະ ຕອນທີ່ເຮົາໄປໂຮງຮຽນກໍໄມ່ມີຕັງກິນຂະໜົມ ໄມ່ມີຕັງຊື້ຂະໜົມ ແມ່ໄມ່ມີເງິນໃຫ້ ກໍຕ້ອງອົດ ກໍຕ້ອງນອນມອງດູ ແນມເບິ່ງໝູ່ຄູ່ເຮົາກິນຂະໜົມແມ່ນທຸກຄົນ ແນມເບິ່ງໝູ່ຄູ່ເຮົາກິນຂະໜົມ ແລ້ວກະນ້ຳລາຍກະ ກືນນ້ຳລາຍເຈົ້າຂອງ ຍ້ອນວ່າທຸກຍາກ ບໍ່ມີເງິນໃຫ້ລູກໄປໂຮງຮຽນເນາະທຸກຄົນ. ຊີວິດນ້ອງຂວັນລຳບາກອີ່ຫຼີ ແຕ່ທຸກຄົນກໍຄືຊິບໍ່ຮູ້ດອກ ເພາະວ່າເຮົາຄົນມັນຈົນແລ້ວ ເຂົາຊິບໍ່ແນມໜ້າເດ້ ເຂົາຊິບໍ່ສົນໃຈເດ້. ຖ້າແບບມື້ໃດເຮົາຈົນຂະໜາດວ່າຍາດຕິພີ່ນ້ອງເຮົານີ້ ກໍຄືແບບວ່າ ກໍບໍ່ຄ່ອຍຊິຢາກເຂົ້າມາວຸ່ນວາຍນຳ ແບບຄ້າຍໆກັບແບບວ່າຢາກ ເອົາງ່າຍໆ ຄືແບບຢ້ານເຮົາໄປຂໍເງິນຂໍຄຳ ຫຼືວ່າໄປອີ່ຫຍັງທີ່ວ່າ ກໍເພິ່ນມີກ່ອນເຮົາເນາະ ເພິ່ນມີກ່ອນເຮົາ ກະ ເຮົາກໍບໍ່ຄິດວ່າຊິໄປຂໍ ຊິໄປລັກ ຊິໄປອີ່ຫຍັງເຂົາດອກ ແຕ່ວ່າກໍຄືເຮົາຈົນເນາະ ເຮົາຈົນ ແຕ່ວ່າໃຈນ້ອງຂວັນບໍ່ໄດ້ຈົນເດ້. ໝາຍເຖິງວ່າໃຈນ້ອງຂວັນແຂງ ເຮົາບໍ່ມີ ເຮົາກໍຢູ່ສົມບໍ່ມີ ຢູ່ຈັ່ງຊັ້ນ ມີຫຍັງກໍກິນ ມີເຂົ້າກັບເກືອກໍກິນ ໄປໂຮງຮຽນ ແລ້ວກໍແລ້ວ ກິນເຂົ້າກັບເກືອໄປໂຮງຮຽນ ທຸກຄົນເອີຍ ຊີວິດ. ແຕ່ວ່ານ້ອງຂວັນກໍຍັງໃຫຍ່ມາເທົ່າຊຸມື້ນີ້ເດ້ ກິນເຂົ້າກັບເກືອຊື່ໆນະ. ບາງທີກໍກິນເຂົ້າກັບໝາກມ່ວງແໝ ໝາກມ່ວງສໍຫັ້ນແຫຼະ ແລ້ວກໍເອົາເຂົ້າຍັດໂບກ ທຸກຄົນ ກິນເຂົ້າກັບໝາກມ່ວງ ມີອີ່ຫຍັງກໍກິນກັບອັນນັ້ນແຫຼະ. ກໍຄືຄັນຖ້າວ່າຕົ້ມມາມ່າເນາະ ມາມ່າຫໍ່ໜຶ່ງວ່າຊີ້ ຕົ້ມມາມ່າໃສ່ມາ ຕອນນັ້ນກໍຄືເຮັດແບບຜັກບົ້ງຫຼາຍໆ ກິນສອງສາມຄົນ ຍາດກັນກັບເອື້ອຍ ຍາດກັນກັບເອື້ອຍ. ຍ້ອນວ່າເຮົາບໍ່ມີ ເຮົາກໍເລີຍແບບອົດໆຢາກໆກໍກິນໄປ ບັນເທົາຊີວິດ ບັນເທົາຊີວິດເຈົ້າຂອງ. ແຕ່ນ້ອງຂວັນກໍຍັງໃຫຍ່ມາເທົ່າຊຸມື້ນີ້ ກໍຍ້ອນວ່ານ້ອງຂວັນອົດ ກໍນ້ອງຂວັນສູ້ທົນທຸກສິ່ງທຸກຢ່າງ ບໍ່ມີໃຜຮັບຮູ້ນຳເຮົາໄດ້ ນອກເສຍຈາກວ່າໂຕເຮົາເອງທີ່ຈະຮູ້ດີທີ່ສຸດ. ສຳລັບໂຕນ້ອງຂວັນນະ ຖືວ່າສູ້ມາເຖິງທີ່ສຸດລະທຸກຄົນ ສູ້ມາຕັ້ງແຕ່ອາຍຸ 11 12 ປີ 12 ປີ 13 ປີ ຕອນນີ້ກໍອາຍຸ 28 ສູ້ສ່ຳໃດ. ເມື່ອກ່ອນຕອນເຮັດງານຢູ່ສະຫວັນ ວຽງຈັນ ກໍນ້ອງຂວັນກໍໄດ້ເຮືອນຫຼັງນ້ອຍໆ ແຕ່ວ່າຫຼັງບໍ່ໃຫຍ່ ເຮັດໃສ່ກັນກັບເຮືອນມູນເນາະ ເຮັດໃສ່ກັນກັບເຮືອນມູນ ບໍ່ໄດ້ຫຼັງໃຫຍ່. ແຕ່ວ່າດຽວນີ້ກໍຄືແຍກອອກມາແລ້ວ ແຍກອອກມາເຮັດເປັນຫຼັງໃຫຍ່ຫຼັງດຽວ ຢູ່ຜູ້ດຽວ ຢູ່ຜູ້ດຽວ ບໍ່ມີໃຜເຮັດສ້າງນຳ ເພາະວ່ານ້ອງຂວັນນະບໍ່ມັກຄວາມວຸ່ນວາຍ. ເຖິງເຮົາຊິຢູ່ແຄ່ພີ່ນ້ອງສອງສາມຄົນກໍຕາມ ແຕ່ວ່ານ້ອງຂວັນບໍ່ມັກຄວາມວຸ່ນວາຍ. ນ້ອງຂວັນມັກແບບສະບາຍໆຫັ້ນນະ ເຮົາຢູ່ເຮືອນເຮົາ ເຮົາຢາກເຮັດຫຍັງກໍເຮັດຈັ່ງຊີ້ນະ. ນ້ອງຂວັນກໍເລີຍຕັດສິນໃຈເຮັດບ້ານເຈົ້າຂອງ ກໍຄືສ້າງບ້ານເຈົ້າຂອງ. ຕອນນີ້ກໍຄືສ້າງບ້ານເຈົ້າຂອງຢູ່ ແຕ່ຍັງບໍ່ທັນໄດ້ເສັດດອກທຸກຄົນ ກໍຄືກໍຍັງຫຼາຍຢ່າງຢູ່ເນາະ. ກະຕອນນີ້ກໍຫາເງິນຢູ່ ແຕ່ຍັງບໍ່ທັນໄດ້ຈົບ ເພາະວ່ານ້ອງຂວັນກໍຍັງແບບໃຊ້ໜີ້ຢູ່ ໃຊ້ໜີ້ຫຼັງຄາ ນ້ອງຂວັນເຊົ່າຫຼັງຄາເຂົາເຊົ່າ ກໍຄືແບບຜ່ອນຈ່າຍເດືອນລະ 4000 5000 ເນາະ ເດືອນໃດມີຫຼາຍກໍໃຫ້ຫຼາຍ ເດືອນໃດມີໜ້ອຍກໍໃຫ້ໜ້ອຍ ປະມານນີ້ ກໍຜ່ອນໄປເລື້ອຍໆ ເພາະວ່ານ້ອງຂວັນກໍເຊົ່າ ກໍຄ່ອນຂ້າງທີ່ຈະລາຄາກໍແພງຢູ່ ແລ້ວກໍຜ່ອນລົດນຳ ນ້ອງຂວັນກໍຜ່ອນລົດ ຜ່ອນລົດ ແລ້ວກໍສົ່ງໃຫ້ພໍ່ແມ່ນຳ. ມັນມີຫຼາຍຊ່ອງທາງເນາະທຸກຄົນ ມັນມີຫຼາຍທາງເສຍ ແລະນ້ອງຂວັນກໍຫາເງິນຜູ້ດຽວ ກໍບໍ່ຮູ້ວ່າຊິຈ່າຍທາງໃດແດ່. ເອົາໄວ້ກິນເຈົ້າຂອງກໍ ເດືອນນີ້ກໍຄືວ່າຊັອດຫຼາຍ ເດືອນນີ້ ເດືອນນີ້ຖືວ່າຊັອດທີ່ສຸດເລີຍ ປະມານ ເອົາໄວ້ກິນເຈົ້າຂອງປະມານ 1000 ກວ່າບາດ ກໍໜ້າຈະບໍ່ພໍ ແຕ່ວ່າຊິເບີກໃຊ້ກ່ອນ ເພາະວ່າເຮົາກໍໄດ້ອອກໄປຖ່າຍຄລິບຖ່າຍຫຍັງຫັ້ນເດ ກໍເລີຍໃຊ້ເງິນຄ່າລົດຄ່າລາງໄປມາ. ແຕ່ກໍຂອບຄຸນຂອບໃຈເນາະ ຂອບຄຸນຂອບໃຈ ຂອບຄຸນປະເທດໄທ ແລະກໍຂອບຄຸນທີ່ເປີດໂອກາດໃຫ້ເດັກນ້ອຍຕາດຳໆຄົນນີ້ໄດ້ສ້າງຄວາມຝັນເນາະ ໄດ້ສ້າງຄວາມຝັນ ໄດ້ສ້າງຄວາມສຸກໃຫ້ຄອບຄົວ ໃຫ້ພໍ່ແມ່ ໃຫ້ພໍ່ແມ່ພີ່ນ້ອງໄດ້ຢູ່ແບບບໍ່ຕ້ອງຄິດຫຍັງຫຼາຍ. ນ້ອງຂວັນປຶ້ມໃຈແຮງ. ເອົ້າ ກະຄລິບນີ້ກະຊິພໍສ່ຳນີ້ກ່ອນເນາະທຸກຄົນ ກະຄືຖືວ່າຍາວຫຼາຍແຫຼະ. ດຽວພີ່ໆ FC ຊິວ່າເວົ້າຫຼາຍແທ້ນ້ອງຂວັນ. ດຽວຕໍ່ໃໝ່ຄລິບໜ້າເດີຈ້າ. ຖ້າໃຜຢາກຮູ້ຫຍັງເລື່ອງລາວຂອງນ້ອງຂວັນເນາະ ກະຝາກເຂົ້າໄປຄອມເມັນໃນຄລິບວິດີໂອໃຕ້ວິດີໂອນີ້ໄດ້ເດີຈ້າ ຫຼືວ່າຢາກຕິຊົມໃນຈຸດໃດທີ່ນ້ອງຂວັນເວົ້າຜິດເວົ້າຖືກ ກະເຂົ້າໄປຄອມເມັນໄດ້. ດຽວນ້ອງຂວັນກະຊິເອົາມາປັບປຸງ ຫຼືວ່າຊິເອົາມາແກ້ໄຂເນາະ. ກະ ຂໍຂອບໃຈພີ່ໆ FC ທຸກຄົນທີ່ກົດຕິດຕາມ ແລະກະກົດ Subscribe ໃຫ້ນ້ອງຂວັນເດີ. ຂອບຄຸນ FC ຝັ່ງໄທ, ຂອບຄຸນ FC ຝັ່ງລາວ ແລະກະຢູ່ຕ່າງປະເທດນຳເນາະ. ກໍຂອບຄຸນຫຼາຍໆເດີທີ່ເຂົ້າມາເບິ່ງມາຊົມນ້ອງຂວັນ. ຄລິບນີ້ນ້ອງຂວັນກໍຝາກໄວ້ສ່ຳນີ້ກ່ອນ. ດຽວພົບກັນໃໝ່ຄລິບໜ້າເດີຈ້າ. ນ້ອງຂວັນກໍຊິຂໍກ່າວຄຳວ່າ ສະບາຍດີ ສະຫວັດດີຄ່ະ. ພົບກັນໃໝ່ຄລິບໜ້າເດີ. ບາຍ.